କିଏ ରେ? ଆମର ବୁଢ଼ା ଟିକେ ହିସଲିଆଟା। ହଁ, ହଁ, ହଁ। ସତେ। ସବୁଦିନ ହିସଲିଆ ହେଲେ ଚଲବୁ? ସେମାନେ କେଁ? ଏ ମତେ ଘରେ ଗାଲି ଦେଉଛନ୍ ସତେ ଧୁରକୁଟା। ମୋର୍ ମା ଗାଲି ଦେଉଛେ ମତେ କୁରକୁଟା। ମୋର୍ ଶାଶ୍ ଗାଲି ଦେଉଛେ ମତେ ଧୁରକୁଟା। ଆ ତମର କଥା ପାଖେ, ଇ ବୁଢ଼ାର କଥା ପାଖେ, ତମର କଥା ପାଖେ, ଇ ପିଲାର କଥା ପାଖେ। ସବୁ ରସିଆ କେଁ ବୋଲୁଛନ୍ ଜାନଛୁ? କାଁ ବୋଇଲେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ମତେ ଘରେ ଗାଲି ଦେଉଛନ୍ ସତେ ଦୁରକୁଟା। ମୋର୍ ଶାଶ୍ ଗାଲି ଦେଉଛେ ମତେ କୁରକୁଟା। ଏ ମା ଗାଲି ଦେଉଛନ୍ ମତେ ଦୁରକୁଟା। ଏ ଶାଶ୍ ଗାଲି ଦେଉଛନ୍ ମତେ ଦୁରକୁଟା। ଆ ତମର କଥା ପାଖେ, ଇ ପିଲାର କଥା ପାଖେ, ତୁମର କଥା ପାଖେ, ଇ ପିଲାର କଥା ପାଖେ। ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ମୋର୍ ଚେନାଲ ବାଲେ ତ ଇଆଡ଼େ ରହିଗଲେ। ହଏ, ହଏ। ମତେ ହେତେର୍ ଲାଗି ଟିକେ ମନ୍ ଠୁକ୍ ଠୁକ୍ କରୁଛେ। ହେନ୍ତା କାଁ? ଏ ଆଗର କଥା କେ ତୁ କର, ମାମୁଁ ଗୋ ମୋର। ତୁମେ ହେଲ ଗୋ ମୋର୍ ନିଜର ରସିଆ ଗୋ ମୋର। ଆଗର କଥା କେ ତୁ କର, ମାମୁଁ ଗୋ ମୋର। ତୁମେ ହେଲ ଗୋ ମୋର୍ ନିଜର ଧନ ରେ ମୋର। ହାୟ ରେ ମୋର୍ ବାରିଆଡ଼ର ଫୁଲଗୁବା, ଆ ତତେ ଝୁରି ଝୁରି ସତେ ଦିନ ଗଲା। ହାୟ ରେ ମୋର୍ ବାରିଆଡ଼ର ଫୁଲଗୁବା, ଆ ତତେ ଝୁରି ଝୁରି ମାମୁଁ ଦିନ ଗଲା। ତୋର୍ ବିନେ ଆର୍ କେ ଅଛେ ମୋର୍ କହେମି କାହାକେ? ତୋର୍ ବିନେ ଆର୍ କେ ଅଛେ ମୋର୍ କହେମି କାହାକେ? ସମିଆ ତ ଦେବାକେ ପଡ଼ବା ବୋ। ହଏ, ହଏ। ସଜନୀ ଗୋ, ତମର ଲାଗି ମନ ମୋର୍ ଠୁକ୍ ଠୁକେ। ରସିଆ ଗୋ, ତମର ଲାଗି ମନ ମୋର୍ ଠୁକ୍ ଠୁକେ। ତେତେଲ ଘାଟର ମଲକି ଡଙ୍ଗା, ତେଲଟା କି ନା ଝିକି। ହଁ। ତେତେଲ ଘାଟର ମଲକି ଡଙ୍ଗା, ତେଲଟା କି ନା ଝିକି। ସତେ ଗୋ। ମୋର୍ ଠାନେ ଘା ପଡଲା ଦୁତି, ଭାଙ୍ଗି ଯିବା ତୋର୍ ଚାଖି। ସତେ ବୋଇଲା? ହଁ। ମୁଇଁ ଡରସି ମା। ଏ ମା! ଏ ମାଲା! ହେ, ମାର୍ଶାଲିକେ, ଗଡ଼ଗଡ଼ି ଯଉଧର ଖଲାକେ। ସତେ ମାମୁଁ। ଡାକ ଦଉ ତାର ବଡ଼ଶଲାକେ। ଦେ ଛାଡ଼ି ଦେ। ଏ ମାଲା! କଲା କଲା କରି ଖୁଲବ ତାଲା। ଖୁଲୁଛେ। ଏ ଦୁଃଖ। ହାୟ ରେ ଦୁଃଖ। କାଁ ହେଲା? ଛାଡ଼ି ଛାଡ଼ି ଗଲା ଚାମଡ଼ି ଦେଖ। ମତେ ଦେଖୁଛେ। ମୁଇଁ ନା ତୋର ବାହିଟି ଆକ୍ସିଡେଣ୍ଟ ହେଇଗଲେ କେନେ ବୋଲୁଥିନି। ଜାଗା ନି ପାଇଲୁ ଯେ ମାଷ୍ଟର ଘରକେ ଯାଇକିରି କରୁଥିନୁ। କାନେ ବୋଲ ତ? ହଁ। ମାମୁଁ! ୱାଓ, ୱାଓ! ତାର୍ ମାନେ ଇନା ତମର ମନକେ ନିଙ୍ଗଲା। ହଁ, ହଁ। ଗୁଡ଼ିଟେ କହେମା। ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଚାରି ଯୁଗର ନାଁ କହିଦେଉଛେଁ, ମତେ ଗୁଟେ ନାଁ ସିନେ ପଚରେଇଛ ମାମୁ। ହଁ, ହଁ। ସତ୍ୟ ଯୁଗେ ମୋର୍ ନାଁ କାଣା ହେଇଥିଲା? ତ୍ରେତୟା ଯୁଗେ କାଣା ହେଇଥିଲା? ଦ୍ୱାପର ଯୁଗେ କାଣା ହେଇଥିଲା? କଲି ଯୁଗେ କାଣା ନାଁ ହେଇଥିଲା କହିଦେଉଛେଁ। କହିଦେ ପୁତ। ଆରେ ଜାନି ଜାନି କେତେ ତୁ ପଚାରୁ ମୋର ନାଗର ଗୋ ନାଗର। ଆରେ! ଆରେ ଜାନି ଜାନି କେତେ ତୁ ପଚାରୁ ମୋର ନାଗର ଗୋ ନାଗର। ହଏ ଗୋ ମାମୁ, ଶୁନ ଗୋ ମାମୁ, କହିଦେନି ଚାରି ଯୁଗ ନାମ। ହଏ ଗୋ ମାମୁ, ଶୁନ ଗୋ ମାମୁ, କହିଦେମି ଚାରି ଯୁଗ ନାମ। ମାମୁ, ସର୍ବପ୍ରଥମେ କେନ୍ ଯୁଗ ଆଏଲା ଜାନିଛ? ତାପରେ ଆସଲା ତ୍ରେତୟା। ସତ୍ୟ ଯୁଗ ଆଏଲା ବର୍ତ୍ତମାନ। ସୋର୍ କରୁଛେ ଗୋ। ଆଗୋ ମାମୁ, ହଁ, ହଁ। ଆଗୋ ସତ ଯୁଗେ ଇନ୍ଦୁରେଖା ମୋର ନାମ ହେଲା। ତ୍ରେତୟା ଯୁଗେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ସତ ଯୁଗେ ଇନ୍ଦୁରେଖା ମୋର ନାମ ହେଲା। ତ୍ରେତୟା ଯୁଗେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଦ୍ୱାପର ଯୁଗେ ଦୂତୀ ନାମ ହେଲା ମୋର ନାଗର ଗୋ ନାଗର। ଦ୍ୱାପର ଯୁଗେ ଦୂତୀ ନାମ ହେଲା ମୋର ନାଗର ଗୋ ନାଗର। ହଏ ଗୋ ମାମୁ, ଶୁନ ଗୋ ମାମୁ, କହିଦେନି ତିନି ଯୁଗ ନାମ। ହଏ ଗୋ ମାମୁ, ଶୁନ ଗୋ ମାମୁ, କହିଦେନି ତିନି ଯୁଗ ନାମ। ମାମୁ, ସତ୍ୟ, ତ୍ରେତୟା, ଦ୍ୱାପର ଗଲା, ବର୍ତ୍ତମାନ ହେଲା କଲି ଯୁଗ। କଲି ଯୁଗ ନାଇଁ, କଲିଜା ଯୁଗ। କଲି ଯୁଗର ମହିମା କାଁ ବୋଲିକରି କହେମା ନାଇଁ କେଁ? ହଁ। ଆଗ କଲି ଯୁଗେ ବିଶ୍ୱପତି ବ୍ରାହ୍ମଣ ନନ୍ଦିନୀ, ଆର୍ ବସୁ ବିଦ୍ୟାଧର ରମେ ଅଟଇ ଘରଣୀ। କଲି ଯୁଗେ ବିଶ୍ୱପତି ବ୍ରାହ୍ମଣ ନନ୍ଦିନୀ, ଆର୍ ବସୁ ବିଦ୍ୟାଧର ରମେ ଅଟଇ ଘରଣୀ। ଗୀତେ ଉଗରେ ଲେଖିଦେଲେ କରମର ନାଗର ଗୋ ନାଗର। ଗୀତେ ଉଗରେ ଲେଖିଦେଲେ କରମର ନାଗର ଗୋ ନାଗର। ହଏ ଗୋ ମାମୁ, ଶୁନ ଗୋ ମାମୁ, ଆର୍ କହିଦେମି ଚାରି ଯୁଗ ନାମ। ମାମୁ, ମୋର୍ ନାଁ ତ ପଚରାଲ ଯେ ମୁଇଁ କହିଦେନି। ହଁ। ମା, ମୁଇଁ ତମକୁ କଥାଟେ ପଚରାମି ବୋଲୁଛେଁ ପିଲା। ମତେ କାଣା ପଚରାବ ଗୋ? ମାମୁ ଗୋ, ମତେ ଏତ୍କି ନିଶା ରାତି କିଏ ଗୁଟେ